नामाग्रे ओम वैदिक नामाग्रे जातकर्म संपादन प्रगंग नामाग्रे श्वास प्रगंग नामाग्रे। ନବମୀର ଛୁଆ ଆମ ହାତରେ ଆସି। ଓମ वैदिक नामाग्रे कर्म संपादने पार्थिव नामाग्रे स्वायं पार्थिव नामाग्रे ओम वैदिक नामाग्रे अन्नप्राशन कर्म संपादने संपादन शुचि नामाग्रे स्वायं शुचि नाम। ओम वैदिक नामाग्रे उपनयन कर्म संपादने सुत नामाग्रे स्वायं समुद्र नामाग्रे ओम वैदिकाग्ने सम्मत कर्म संपादने सूर्य नामाग्रे स्वाहाय सूर्य नामाग्रे ओम वैदिकाग्ने कर्म संपादने जोधक नामाग्रे स्वाहा इदमेव नामाग्रे ओम प्रजापतये स्वाहा। इदं प्रजापतये पूर्वाधारो इन्द्राय स्वाहा, इन्द्राय स्वाहा, अग्नये स्वाहा। इदम् अग्नये पश्चिमाधारो सोमाय स्वाहा। इदं सोमाय उत्तराधारो। ओम हरि ओम। हस्ते पुष्पागतं गृहीत्वा गणेशाय ध्याये। ଭୋକ ତ କ୍ଷୀର ଟିକେ ପିଇବ, ଟିକେ ଖାଲି। ମୁଁ ରହିଥା, ବ୍ୟବସ୍ଥା କରୁଛି। ଟିକେ ଖାଲି ଡ୍ରପର ଗୋଟେ ଆଣିଲେ ହବ। ମୁଁ କହୁଛି, ଭାଇକି କହୁଛି, ଟିକେ କ୍ଷୀର ଦେବ। ନାତ୍ୱା ଗଣପତି ଗୁମ ହବାମହେ, ପ୍ରିୟ ନାତ୍ୱା ପ୍ରିୟପତି ଗୁମ ହବାମହେ, ନିଧି ନାତ୍ୱା ନିଧିପତି ଗୁମ ହବାମହେ। ବସ ମମ ସ୍ୱାହା। ଇଦମ ଗଣପତये ଓମ ଗଣନାତ୍ୱା ଗଣପତି ଗୁମ ହବାମହେ, ପ୍ରିୟ ନାତ୍ୱା ପ୍ରିୟପତି ଗୁମ ହବାମହେ, ନିଧି ନାତ୍ୱା ନିଧିପତି ଗୁମ ହବାମହେ। ବସ ମମ ସ୍ୱାହା। ଇଦମ ଗଣପତये ଓମ ଗଣନାତ୍ୱା ଗଣପତି ଗୁମ ହବାମହେ, ପ୍ରିୟନାତ୍ୱା ପ୍ରିୟପତି ଗୁମ ହବାମହେ, ନିଧିନାତ୍ୱା ନିଧିପତି ଗୁମ ହବାମହେ। ବସ ମମ ସ୍ୱାହା। ଇଦମ ଗଣପତये ଓମ ଗଣନାତ୍ୱା ଗଣପତି ଗୁମ ହବାମହେ, ପ୍ରିୟନାତ୍ୱା ପ୍ରିୟପତି ଗୁମ ହବାମହେ, ନିଧିନାତ୍ୱା ନିଧିପତି ଗୁମ ହବାମହେ। ବସ ମମ ସ୍ୱାହା। ଇଦମ ଗଣପତये ଓମ ଗଣନାତ୍ୱା ଗଣପତି ଗୁମ ହବାମହେ, ପ୍ରିୟନାତ୍ୱା ପ୍ରିୟପତି ଗୁମ ହବାମହେ, ନିଧିନାତ୍ୱା ନିଧିପତି ଗୁମ ହବାମହେ। ବସ ମମ ସ୍ୱାହା। ଇଦମ ଗଣପତये ଓମ ହରି ଓମ ନାରାୟଣ ଓମ ତଦ ନାରାୟଣ ଓମ ତଦ ବିଷ୍ଣୁ ପରମ ପଦ ସଦା ପଶ୍ମି ସୂର୍ଯ୍ୟ ଦିବି ବଚକ୍ର ତଦଃ ସ୍ୱାହା। ଇଦମ ବିଷ୍ଣୁ ନାରାୟଣାୟ ଦିଅ ଦିଅ। ଓମ ତଦ ବିଷ୍ଣୁ ପରମ ପଦ ସଦା ପଶ୍ମି ସୂର୍ଯ୍ୟ ଦିବି ବଚକ୍ର ତଦଃ ସ୍ୱାହା। ଇଦମ ବିଷ୍ଣୁ ନାରାୟଣାୟ ନମଃ। ଓମ ତଦ ବିଷ୍ଣୁ ପରମ ପଦ।